ရခ ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ Arakan Present Media ၏ 2025 ခုနှစ် အောက်တိုဘာ 11 ရက် စနေနေ့ ညစပါးသတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ယနေ့ ညစပါးသတင်းအစီအစဉ်ကိုလည်း ကျွန်တော် ဓညဦးနဲ့အတူ အကျွဲမျိုးမျိုးတို့က တင်ဆက်ပြီးတော့ ပို့စွာပါ။ ဟုတ်ပါယ မမျိုးမြဲ။ ယနေ့ ညစပါး နားထောင်ကြရဖို့ သတင်းတိက အာရခပြည် ပင်လယ်ကမ်းနား မြို့ရွာတိက မိဘပြည်သူတို့အနေနဲ့ စာရေးသတိ ဟင်းကဲဖို့ အာရခတပ်တော် ထုတ်ပြန်ပါတယ်။ မကွေး၊ ပဲခူးနဲ့ ဧရာဝတီအစပ်တို့မှာ တိုက်ပွဲတိ ဆက်တိုက်ဖြစ်ပွားနေကြောင်း အာရခတပ်တော် ထုတ်ပြန်ပါတယ်။ စကမ နေပြည်က လက်နက်ကြီးနဲ့ လှမ်းပစ်လို့ သားကြီးပိုင် အမျိုးသားတစ်ယောက် ဒဏ်ရာရဆိုတဲ့ သတင်းတို့ပါ။ မမျိုးမြဲဘက်ကို ရောက်ရှိနေတဲ့ သတင်းတွေကိုလည်း တစ်ခေါက်လောက် မိတ်ဆက်ပေးပါလား။ ဟုတ်ပါရေ ကိုဓညဦး။ အကျွဲဘက်သို့ ရောက်ရှိနေတဲ့ ပြည်ပသတင်းတိကတော့ ကချင်ပြည် လန်ဆယ်ရွာကို စစ်ကော်မရှင်တပ် လေကြောင်းက ဗုံးကြဲတိုက်ခိုက်လို့ ဒေသခံတစ်ယောက် သေဆုံးပြီးကေ သုံးယောက် ဒဏ်ရာရရှိခဲ့ပါတယ်။ မြန်မာပြည်မှာ စစ်ရေးအတွင်း စစ်ကော်မရှင်တပ် အကြမ်းဖက်မှုကြောင့် အရှင် 11 ယောက်အပါအဝင် 58 ယောက် သေဆုံးခဲ့ပါတယ်။ အမေရိကန်မှာ ဖောက်ခွဲရေးပစ္စည်းစက်ရုံ ပေါက်ကွဲလို့ လူ 19 ယောက် ပျောက်ဆုံးနေတဲ့ ပြည်ပသတင်းတိအပါအဝင် အရမ်းစိတ်ဝင်စားဖို့ကောင်းတဲ့ အားကစားသတင်းတိကိုလည်း တင်ဆက်ပေးလို့ဖို့ ရှိပါတယ်။ အရင်ဦးဆုံးအနေနဲ့ အကိုဘက်သို့ ရောက်ရှိနေတဲ့ ပြည်တွင်းသတင်းတိကို တစ်ခေါက်လောက် ပြောပြပေးပါ။ အာရခပြည် ပင်လယ်ကမ်းနား မြို့ရွာတိက မိဘပြည်သူတို့အနေနဲ့ စာရေးသတိ ဟင်းကဲဖို့ အာရခတပ်တော် AA က အောက်တိုဘာ 10 ရက်နေ့မှာ အသိပေးထုတ်ပြန်ပါတယ်။ ထုတ်ပြန်ချက်အတွင်း ပင်လယ်ကမ်းနား မြို့ရွာတိက မိဘပြည်သူတို့အနေနဲ့ ဖက်ဆစ်အကြမ်းဖက် စစ်ကော်မရှင်၏ ရေကြောင်း လေကြောင်း တိုက်ခိုက်မှု အန္တရာယ်တိကို အထူးသတိထားကြဖို့နဲ့ စာရေးသတိ ဟင်းကဲပါလို့ ဖော်ပြထားပါတယ်။ ဖက်ဆစ်စစ်ကော်မရှင်၏ စစ်သင်္ဘောတိစွာ ပင်လယ်ပြင်ကနေလို့ စစ်ရေးပစ်မှတ်မဟုတ်တဲ့ အရပ်သားပြည်သူတို့ နေထိုင်ရာ ရပ်ကွက်ရပ်ရွာတိအတွင်းသို့ လက်နက်ကြီးတိနဲ့ ရမ်းသမ်းပစ်ခတ်တိုက်ခိုက်ခြင်း၊ ပင်လယ်ပြင်ကမ်းနားအတွင်း တနိုင်တပိုင် ဝမ်းစာရှာ ငါးဖမ်းထွက်နေကြတဲ့ ရေလုပ်သားပြည်သူတို့ကို ဖမ်းဆီးခြင်း၊ သတ်ဖြတ်ခြင်းတိကို ဒေသတိမှာ ဆက်တိုက်လုပ်လာနေတယ်လို့ အာရခတပ်တော်က ထောက်ပြထားပါတယ်။ အောက်တိုဘာ 3 ရက်နေ့က ဖက်ဆစ်အကြမ်းဖက် စစ်ကော်မရှင်စွာ ကျောက်ဖြူမြို့ စပရန်ကွန်းရပ်ကွက်က အပြစ်မဲ့ ရေလုပ်သားပြည်သူ 20 ကျော်ကို အကြောင်းမဲ့ ဖမ်းဆီးခဲ့ကြောင်း ဖော်ပြထားပါတယ်။ ယင်းအတူ စက်တင်ဘာ 6 ရက်နေ့ကလည်း သန်လျင်မြို့ တောင်မကြီးတိုက်နယ် စက်လှေမျောရွာက ရေလုပ်သားပြည်သူ လေးယောက်ဖြစ်ခဲ့တဲ့ ဦးမောင်ကို 51 နှစ်၊ ဦးကျော်ဝေသန်း 42 နှစ်၊ ဦးဖိုးနီ 50 နှစ်နဲ့ ဦးညီညီ 39 နှစ်တို့စွာ ပင်လယ်ပြင်ကမ်းနားမှာ ငါးဖမ်းနေစဉ် စစ်ကော်မရှင်၏ ရေတပ်က ဖမ်းဆီးခြင်းကို ခံခဲ့ရတယ်လို့လည်း အာရခတပ်တော်က ပြောပါတယ်။ ယင်းအပြင် စစ်ကော်မရှင်တပ်စွာ လူနေထူထပ်တဲ့ အရပ်သားပြည်သူတို့ နေထိုင်ရာ နေရာတိ၊ စာသင်ကျောင်းတိ၊ ဆေးရုံဆေးခန်းတိနဲ့ သာသနိက အဆောက်အအုံတိကို ရွယ်ရွယ်ချစ်ချစ် ဦးတည်ပစ်မှတ်ထားပနာ ရေကြောင်း လေကြောင်းတိက တိုက်ခိုက်မှုတိလည်း ပြုလုပ်လို့ ဟင်းရေလို့ ထုတ်ပြန်ချက်က ဖော်ပြပါတယ်။ အောက်တိုဘာ 10 ရက်နေ့ မိုးထ 8 နာရီလောက်မှာ သန်လျင်မြို့နား ပတ်ဝန်းကျင်ကို ဂျက်လေယာဉ်နဲ့ ဗုံးချခဲ့တယ်လို့ အာရခတပ်တော်က ပြောပါတယ်။ အလားတူ အောက်တိုဘာ 9 ရက်နေ့ ညစာ 4 နာရီ 4 မိနစ်ကနေ 4 နာရီ 14 မိနစ်အတွင်း ဂွင်မြို့နယ် ပုညရွာ၏ အနောက်ဘက် မီတာ 10,000 လောက် အကွာအဝေးရှိ ပင်လယ်ပြင်ထက် ရန်သူစစ်သင်္ဘောတိက လက်နက်ကြီးတိနဲ့ 17 ကြိမ် ပစ်ခတ်တိုက်ခိုက်ခဲ့ကြောင်း၊ ယနေ့ အောက်တိုဘာ 9 ရက်နေ့ တရက်တည်းမှာပင် ဖက်ဆစ်အကြမ်းဖက် စစ်ကော်မရှင်တပ်စွာ သံတွဲ ငပလီကမ်းခြေ မျက်နှာချင်းဆိုင်မှာ အထိုင်ချထားတဲ့ သူတို့၏ စစ်သင်္ဘောတိထက်က လက်နက်ကြီးတိနဲ့ သန်လျင်မြို့ ပတ်ဝန်းကျင်သို့ ရမ်းသမ်းပစ်ခတ်ခဲ့ကြောင်း၊ သံတွဲနဲ့ ဂွင်မြို့ထက်မှာလည်း Y-8 Y-10 လေယာဉ်တိနဲ့ 4 နာရီလောက် မရပ်မနား ဆက်တိုက် ဝဲပျံနေခဲ့ကြောင်း ဆိုပါတယ်။ ယင်းနန့်တူ စက်တင်ဘာ 29 ရက်နေ့မှာလည်း စစ်ကော်မရှင်၏ စစ်သင်္ဘောတိထက်ကနေ သန်လျင်မြို့နဲ့ မြို့ပတ်ဝန်းကျင် နေရာအများအပြားသို့ လက်နက်ကြီးတိနဲ့ တောက်လျှောက်